ମିଶି ଏଇ ଚନ୍ଦନ ବଣରେ କିଛି ଫୁଲ ତୋଳିବା। ଆଉ ସଖୀ, ସେଇ ସ୍ଥଳ ପଦ୍ମ ଯୋଉଠି ମିଳିଲେ ସେଇଠୁ ସାଙ୍ଗେ ସାଙ୍ଗେ ତୋଳି ନେଇ ଚାଲିଯିବା। ଯିବାଟି? ଚାଲ ଲୋ। ଚାଲ ମ। ଗେବଲିଟା ମାନେ ଏଇଠି ପଡ଼ିଗଲେ, ଗେବଲିଟା ମାନେ। ଏଇ, କଣ ହେଲା ମ, ଦେଖି ହସିଦେଲ? ତମେ ତ ହିଟି ପଡ଼ିଗଲ। ଯେ? ହେଥିଲାଗି ହସିଦେଲି। ହସିଦେଲି। ଆର୍ କାଁ କାନ୍ଦମି କେଁ? ଚିରୁମୁଡ଼ା। ଚିରୁମୁଡ଼ା, ଭୁସ୍କି ଘମେଲା। ଏଇ! ଅଲା। ଫଟରଲି। ଏ ଖଜଲି। ଏରେ ଭୁସ୍କି ପେଟି ନୁନ୍ ମରିଛି। ଏ ଚିଚିଡ଼ୁ। ତମେ ଏଠି କେନେ ଆଇଥିଲ? ତମେ କିଏ ମ? ତମେ ପୁଣି କଣ ପାଇଁ ଆସିଛ ଏଠି? ଏ ମୁଇଁ କେଁ? ମୁଇଁ ଝାଡ଼ା ଆଇଥିଲି। ଇ ମା। ହଏ। ସତରେ ନା କଣ? ହଏ ତ। ଏଇ। କୁହ। ହେଲେ ଆମ ଆଡ଼େ କାଇଁ ଆସିଛ ମ? ଇ ବାଟେ ପଲେଇଲି, ସିରିୟସ୍। ସେ ନଦୀ ଆଡ଼େ ଗଲନି? ସିରିୟସ୍ ଲାଗଲା, ପଲେଇଲି ନା। ସତରେ ନା କଣ? ସତେ। ଏଇ। କୁହ। ହେଲେ ଝିଅ ପିଲାମାନଙ୍କୁ ଦେଖି କାଇଁ ହସିଦେଲ ମ? ତମେ ତ ହିଟି ପଡ଼ିଗଲ ଗୋ। ଏଇ, ଆମେ ଫୁଲ ତୋଳିବା ସମୟରେ ନା, ଜେମାଙ୍କ ପାଦ ଖସିଗଲା ବୋଲି ପଡ଼ିଗଲୁ। ଫୁଲ ତୋଲି ଆସିଥିଲ? ହଁ। ମା କସମ। ତମର କସମ। ତମେ ମରିଯିବ। କାଁ ଯେ ମରବି? ଝୁଟଲେ ହେଇକର ମରିଯିବ। ସେ ଫୁଲ କିନ୍ ଅଗି ହେଇକର ମରିଯିବ। ବାନ୍ତି ହେଇକର ମରିଯିବ। ଜରା ହେଇକର ମରିଯିବ। ଚୁପ ରେ। ପୋଟରୋଟ ହେଇକର ମରିଯିବ। ପୋଟରୋଟ ହେଇକର ମରିଯିବ। ଗୁଡ଼ାଖୁ ଖାଇ। ତମର କସମ, ମିଛ ନାଇଁ କହେବା। ଭାଙ୍ଗ ଖାଇ। ଗୁଡ଼ାଖୁ ଖାଇ। ଏଇ, ଏମିତି କାଇଁ କଥାବାର୍ତ୍ତା କରୁଛ ମ? ଟେନସନ କରସି ଆଡ଼େ, କିନେ ଫୁଲ କିନ୍ ଅଛେ? ସେ ଉପରେ ଅଛେ। ହେତ୍କି ଉପରେ ତୁଲବାଟା ତମର ଟୁକିଲ ମାନଙ୍କର କାମ କାଁ ହେଟା ହୋ? ତାଇଲେ କା କାମ ମ? ହେଟା ଆମର ଏନ୍ତା ବୋକା ଡାଡ଼ିର ବେଲେ ପିଲାମାନଙ୍କର କାମ ଏ। ଏଇ, ହଁ। ପୁଣି ଫୁଲ ତମ ମାନଙ୍କ କାମ କେମିତି ଆସିବ ଯେ? ମୁଇଁ ତୁଲି ଦେବି ଗୋ, କେଁ ଚିନ୍ତା କରୁଛ? ସତରେ ନା କଣ? ହଁ। ସତରେ ତୋଳି ଦେବ? ସତେ। ଠିକ ଅଛି। ଆଲେ ଏଇ ଜେମା, ତମେ ଯାଇ ସେଇଠି ଅପେକ୍ଷା କର ମ। ଠିକ ଅଛି ସଖୀ, ମୁଁ ସେଇଠି ଅପେକ୍ଷା କରୁଛି। ଠିକ ଅଛି। ଜୟ ମା ବଜରଙ୍ଗବାଲି। ହେ ପ୍ରଭୁ, ତମେ ଯେନ୍ତା ଗୋପୀ ମାନକେ କିନ୍ଦ୍ରେ ବୁଲୁଥିଲ, ମତେ ବି ହେନ୍ତା ଇ ଚେଟଟାକେ କିନ୍ଦ୍ରେବାର ଶକ୍ତି ଦିଅ ପ୍ରଭୁ, ଶକ୍ତି ଦିଅ। ଇମା, ଏଇ, ଇ କେମିତିଆ ଭଗବାନ ମ? ଇଟା ମୋର୍ ଏକ୍ସଟ୍ରା ଭଗବାନ। ସତରେ ନା କଣ? ସତେ। ଏଇ, ହଁ। ଆମ ପାଖରେ ବି ଗୋଟିଏ ଭଗବାନ ଅଛି ମ। କେ ଭଗବାନ? ଜୟ ମା ଶିବ। ଜୟ ମା ଶିବ। ହଁ। ଜୟ ମା ଗଣେଶ, ଜୟ ମା ବିଷ୍ଣୁ, ଜୟ ମା ବ୍ରହ୍ମା। ଲମେଇ ନେବୁ ବଏଲେ ହେବା କେଁ? ଆର୍ କେ ଲକ୍ଷ୍ମୀକେ ବୁଆ ବଲବୁ କେ? ଜୟ ବୁଆ ଲକ୍ଷ୍ମୀ ବଲବୁ। ହେଁ? ଏଇ, ହେଲେ କହିବାକୁ କଣ ଚାହୁଁଛ ମ? ଯେ ତମର ନାଁ ଗାଁ ମନ ଦେତ ବଏଲେ ବଢ଼ିଆ ଲାଗତା ଗୋ। କେନ୍ ଗାଁ ସୁନ୍ଦରୀ ମନେ ତମେ, ମା କସମ, ଦିଲ ପୁରା ଗାର୍ଡେନ ଗାର୍ଡେନ ହେଇଯାଉଛେ ରେ ବୁଆ। ସତରେ ଆମ ନାଁ ଗାଁ ଶୁଣିବ? ସତେ। ଏଇ, ଆମ ନାଁ ଗାଁ ଶୁଣିଲେ ସେ ଫୁଲ ତୋଳି ଦେବ ତ? ପୁରା ମା କସମ ତୁଲି ଦେବି, ମୋର ବୋକା ଡାଡ଼ିର କସମ। ଠିକ ଅଛି ତାହେଲେ, ଆମ ନାଁ ଗାଁ ପଚାରି ନିଅ ମ। ଗୁଟେ ଗୁଟେ କର ପଚରାବି ଗୋ। ଠିକ ଅଛି, ଆମ ଲିଙ୍ଗର ଭେନେଇ କସମ, ଗୋଟେ ଗୋଟେ କର କହିଦେମୁ। ଠିକ ଅଛେ, ପହେଲା କାହାକେ ପଚରାବି, କାହାକେ, କେନ୍ ବାଟେ ଗଲା ଗା? କେନ୍ ବାଟେ ନାଇଁ ଆଏବାର କେଙ୍ଗା? ଏଲା ରେ, ହେ ବାଟେ ପଲଉଛି ଗା। ଏ ବୁଟକି, କାଁ ଯେ ଖୁଟା ନାଇଁ ଯାଇଛୁ ଲଟକି? ଶଲା ଇଡ଼କି କଣ ଥିଲା ନା ଗୋ, ଚୁମା ଅଟ ମାରବି ବୋଲଥିଲି ଯେ, ଶାଲି ପେଲଗି ଦେଲା। ଏ, ଏମିତି କଣ ହେଇଯାଉଛ ମ? ଏନ୍ତା ତ ହେବାର, କେନ୍ତା ସେ ହେବି? ନାଇଁ, ଏମିତି ଭଲ ନୁହେଁ। ଯେ ତୁମର ନାଁ ଗାଁ ମନ ଦେତ ବଏଲେ ବଢ଼ିଆ ଲାଗତା ଜୁଟେଇ ଦି ଗୋ। ମୋ ନାଁ ଶୁନଲେ କେଁ କରବ ଗୋ? ତମର ନାଁ ଶୁନଲେ? ହଏ। ନୁନ୍ ମରିଚ କରବି ଆର୍ ବାସି ପଖାଲ ଗବ ଗବ ଝାଡ଼ି ଦେବି। ସତେ? ସତେ। କେତେ ଦିନର ଭୁକା ଅଛ ବୋଲୁଛେଁ। ଖୁବ୍ ଦିନରେ। କେନ୍ତା ବୋଲ? ଯେ କୁହ ଗୋ। ମୋ ନାଁ ଶୁନବ ଗୋ? କୁହ। ସତେ? ସତେ। ତାହେଲେ ଶୁଣ। ଏ କଞ୍ଚା ମରିଚ ରାଗ ରାଗ, ପାଚଲା ମରିଚ ରାଗ, କଞ୍ଚା ମରିଚ ରାଗ ରାଗ, ପାଚଲା ମରିଚ ରାଗ, ବଲାଙ୍ଗୀରର ମିଲ୍କି ନନି ଜାନି ଶୁନି କରିଲା। ମିନକି? ୟେସ୍। ମିନକି ବତୀ? ୟେସ୍। ବୁଆ ସକମଲା ବି ହେଇଥିବା କା? କେଁଟା? ଆର୍ ମୁଇଁ କୁରକୁରି। ତମେ କୁରକୁରି? ହୁଇ। ସତରେ? ତମେ ତ କହିଲ ମିନକି ବୋଲି କରି। ହଏ ତ। ତ ଆମର ବାଟେ ମିନକି ଖେସୁଁ ହେ। ସତେ? ସତେ। ନାଇଁ, ଆମର ଆଡ଼େ ପିଇସୁଁ। ଏ କଦଲୀ ଗଛକେ ମାରଲି ଚୋଟ, ରସ୍ ଥିପଲା ତଲେ। ଇ ମା। କେନ୍ତା କେନ୍ତା ଲାଗ୍ସି ଧନ ଏକଲା ଥିଲା ବେଲେ। ନି ଜାନି। ଯେ ହେବ କେଁ ଗୋ? କେଁଟା? ମୋର୍ ସାଙ୍ଗର ଜୁରି। ବେଲେ? ହେବ କେଁ? ନି ମା। ନି ହିଅ? ନାଇଁ। କେନ୍ତା ସେ କରବି ଗା? ଭଲ୍ ସେ କହ, କେଁ ବୋଲୁଛ ଯେ? ହଏ ତ, 1 4 3। ବେଲେ ସେଟା କେଁଟା? 1 4 3। ବେଲେ? ଆରେ ବେଡ଼ିଟାକେ ନାଇଁ ଜାନୁ? ନି ଜାନେ। I love you. ହେଁ? I love you. କେଁଟା ଗୋ? ଏ, ଜାନିଛ କିଏ କିଏ? I love you ବେଲେ କେଁଟା? I love you ବେଲେ ଛି। ହେ। ଏ ପାନି ତ ପାନି, ନଦୀର ପାନି, ପାନି କଲେ ଝଲମଲ। ପାନି ତ ପାନି, ନଦୀର ପାନି, ପାନି କଲେ ଝଲମଲ। ବିହା ହେବାର ବୟସ ନାଇଁ, କେତେ ହେସ ମଲମଲ। ଟଚ୍, ତାକ ନିଗିନା ଟଚ୍, ତାକ ନିଗିନା ଟଚ୍। ବିହା ହେବାର ବୟସ ନି ହେବାର କେଁ? ନାଇଁ, ନାଇଁ। 24 ବର୍ଷ ହେଲା ନା କାଁ, 55 ବର୍ଷ ନେ ବିହା ହେବି? 60। ଓଏ, ମୋର ପିଲା ହେଇଥିବା ଏଡ଼କି ଆର ମୁଇଁ ଖୁଟା ଧରିଥିବି ଏନ୍ତି କରି। ହଏ। ନି ବୁଆ, ଇ ନି କାମ ଦିଏଗା। ବେଲେ ମୁଇଁ ଯାଉଛେଁ ଗୋ। ବାଏ। ମୁଇଁ ଆର୍ ଦେଖବି। ତିନଟା ତ ଅଛେ। ବାଏ ବାଏ ଗୋ। ବାଏ। ଆର୍ ଗୁଟେ କିଏ ଅଛେ? ଏରେ ପତଲା ପାପଡ଼ି। ଓରେ ଲେସୁନ ଖାଇ। ଏ ପୁଡ଼ିଆ ଖାଇ। ଏତ୍କି ଦୂର ଥିବା ନା କେଇଟା? ଏ ବୁଢ଼ା। ବୁଢ଼ା? ହଁ। ଇ ବୟ 24 ବର୍ଷର ପିଲାକେ ବୁଢ଼ା ବଲି ଦଉଛେ କା? ଆର୍ ଏଡ଼କିଟା ପିଲାକେ ତ ତୁଇ ମୁନୁଷ ବଲବୁ। ନାଇଁ ମା। ଏ। କୁହ। କଣ ପାଇଁ ଡାକିଲ ଗୋ? ମୁଇଁ କେଁ? ହଁ। ତମକେ ବିହା ହେବାର ଲାଗି ଡାକଲି। ଇ ମା, ମୁଇଁ ତମକେ ବିହା ନାଇଁ ହୁଏ ଗୋ। ଏ ବା ରସ ରସି ଯାଉଛେ ଗୋ ଠେଙ୍ଗ ପିଲା। ନାଇଁ, ନାଇଁ ମା, ତମେ ତ ବିହା ହେବାର ଲାଗି ଦିଶୁଛ, ତମର ବାଲ କୁରକୁଟା ହେଇଯାଇଛେ ଗୋ। ମୋର ବାଲ କୁରକୁଟିଆ ହେଲେ କାଁ ହେଲା? ସେତି ଉକିନ ବସା କରିଦିବା ମା। ଉକିନ? ତମ ଉକିନ ମୁଡାଟା ଗୋ। ଉକିନ ଥିଲେ ତାର ଡେଡ ବଡି 2 ଦିନେ ବାହାରି ଯିବା। ହେବା। ଉକୁ ବୁକୁ ହେଇକରି ମରିଯିବା। ହଁ। ଶଲା ଜେଲଖାନା ନେ ରହିଲେ ପଛେ ଭଲ୍ ରହେବା, ମୋର ବାଲେ ରହିଲେ ନାଇଁ ରୁହେ। ଜାନିଛୁ ତ? ହଁ, ହଁ। ଅରିଜିନାଲ ବାଲ ଡୁପ୍ଲିକେଟ ନିସେ। ହେବା। ତତେ, ଯେ ତମର ନା କାଣା ଗୋ? ଏ, ମୋର ନାଁ ଗାଁ କହିଦେଲେ କାଣା ଦବ? ତମକେ? ହଁ। ତମକେ ଯେନ୍ଟା ଲଗାବ ସେଟା ଦେମି। ସତେ? ସତେ। ତାହେଲେ ଶୁନବ। କୁହ। ମୋର ନାଁ ଲିପି ଗୋ। ଲିପି? ହଁ। ଯେ ଆମ ଘରକେ ଲିପି ଦି ଆସବ କେଁ ଗୋ? ନାଇଁ ମା। ଆମେ ଖର୍ସି ବି ରଖିଦିଛେ ନା। ଛି ଗୋ, ମୁଇଁ ହେନ୍ତା କାମ ନାଇଁ କରେ। ମେଟ୍ ଲିପି ଦିଏବ? ନାଇଁ, ନାଇଁ। କାଁ ହେଲା ଯେ? ନାଇଁ ଗୋ। ସତେ? ହଁ। ମୁନଗା ଶାଗର ଭଜା, ମୁନଗା ଶାଗର ଭଜା। ହଁ। ତୁଇ ହେବୁ ମୋର୍ ରାନୀ, ମୁଇଁ ହେବି ତୋର୍ ରଜା। ଛି ରେ ମା। ଆର୍ ଆମର୍ ପିଲା ଛୁଆ ଗୁଟେ ହେଲେ ତାର୍ ନାଁ ଦିତମା ପାଡ଼ ଭଜା। ଏ, ମାମା ମା ଚାଟ ମାଲି ନିଆଲି ମାଲି ମୁଇଁ, ମାମା ମା ଚାଟ ମାଲି ନିଆଲି ମାଲି ମୁଇଁ, ଏନ୍ତା ବତେ ମହନି ଦେବି ଲଟକି ଯିବୁ ତୁଇ। ମୁଇଁ ନାଚୁଛେ, ତମେ କାଁ ଯେ ନି ବଜାବାର ହୋ? ବଜାବାର କଥା ନା। ଏ, କୁହ। ଶୁଣ ଗୋ, ମୁଇଁ ଆସୁଛେ ଗୋ। ପଲାବ ନା? ହଏ। ଅପସନ ନେ ରଖିଥିସି ତାକେ ହେନ୍ତା ହେଲେ। ହଁ, ବାଏ। ବାଏ। Bye bye. ନି କାମ ଦେବାର ଦିନଟା ଗୁଟେ, ମୁଇଁ କେନ୍ତା ନି ଫସେଇ ପାରବାର, ଇ ଏକା ବଢ଼ିଆଟା ଗୁଟେ ହେବା ନା ଭଲ ଲାଗୁଛେ। ଏ ବେଗନ ଢେଟି, ମୂଲା ପତର, ଏ ସରୁ ନାକି, ଧାନର କାକି। ହେଟା କେନ୍ ଡ୍ୟାନ୍ସ? ହେଟା ଆମର ଷ୍ଟାଇଲ ଏ। ଚୁଚାଟା ଖାଲି ପୁଦୁକ ପୁଦକି ବେଙ୍ଗ ଡେଗଲା ଲେଖା ଦେଖୁଛି। ୱାରେ ମୋର ରସକମଲା, କୁଆ। ମତେ କଣ ପାଇଁ ଡାକିଲ ମ? କାଁ ହେଲା? ମତେ କଣ ପାଇଁ ଡାକିଲ? ଇଆଡୁ ହେଲା ଗାଡ଼ି। ହଁ। ସିଆଡୁ ହେଲା ଗାଡ଼ି। ହଁ। ଇଆଡୁ ହେଲା ଗାଡ଼ି। ଇଆଡୁ ହେଲା ଗାଡ଼ି। ଇଆଡୁ ହେଲା ଗାଡ଼ି। ତୁଇ ଯଦି ମକେ I love you ନାଇଁ ବୋଲବୁ ବେଲେ, ତୋର ମୁହେଁ ଦେବି ପାଡ଼ି। ତମର ମୁହେଁ ଦେବି ପାଡ଼ି। କେ ହେଲା? ତମର ମୁହେଁ ଦେବି ପାଡ଼ି। ପାଡ଼ି ଦେବୁ? ହଁ। ସତେ? ସତେ। ପୁଆରେ। ପୁଆରେ। ତୁଇ ନାଇଁ ଜାନବାର୍ ତା ମକେ। ତମେ ବି ନାଇଁ ଜାନବାର୍ ତା ମକେ। ସତେ? ସତେ ହୋ। ବାଇଗଣ ଢେଟି ନାଇଁ ତ। ବାଇଗଣ ଢେଟା ନାଇଁ ତ। ଇସ୍ ରେ କମଲା ରସ କମଲା। କେନ୍ତା କେନ୍ତା ଲାଗଲା ନା। କେନ୍ତା କେନ୍ତା ଲାଗଲା ନା ହୋ। କେନ୍ତା ଲାଗୁଛି? କେନ୍ତା ଲାଗୁଛି? ଇଟା ମାଂସ ଖେଲାଟା ନା ଗା। ଆଜି ବେଶୀ ଖାଇଦେଲେ ପା ଲାଗୁଛେ ନାଇଁ କେଁ? ଖୁବ୍ ଖାଇଦେଲି ଗା। ଖୁବ୍ ଖାଇଦେଲ ତ। ଦେଶୀ କୁକୁଡ଼ା ଦେଇଥିଲେ। ହେତାକୁ ହେନ୍ତି ପାଡ଼ି ପକଉଛ, ଛି, ଛି, ଛି। କିଏ ପାରଲା? ତମେ ତ। କାଁ ଯେ ପାରଲ ତମେ? ତମେ ତ ପାଡ଼ିଦେଲ ହୋ। ମୁଇଁ କେତେବେଲେ ପାରଲି ହୋ? ଏବେ ତ ପାଡ଼ିଦେଲ। ଏବେ? ଏବେ। ତମେ ପାରଲ। ନାଇଁ ହୋ, ତମେ ପାଡ଼ିଦେଲ। ଇ ସୁନ୍ଦରୀ ନନୀ ନବ ଛଏଲା, ପାଡ଼ି ଦେଲା, ଗଲା, ଗଲା, ଗନ୍ଧି ଗଲା। ସୁନ୍ଦରୀ ନନୀ ନବ ଛଏଲା, ପାଡ଼ି ଦେଲା, ଗଲା, ଗଲା, ଗନ୍ଧି ଗଲା। ଇ ସୁନ୍ଦରୀ ନନୀ ନବ ଛଏଲା, ପାଡ଼ି ଦେଲା, ଗଲା, ଗଲା, ଗନ୍ଧି ଗଲା। ଇ ମିକ୍ସଚର ଖେଲା ରେ, ଇ ଚନା ଖେଲା ରେ, ଇ ମିକ୍ସଚର ଖେଲା ରେ, ଇ ଚନା ଖେଲା ରେ, ଆର୍ କଲେ କଲେ ଫୁସକେଇ ଦେଲା। ଇ ସୁନ୍ଦରୀ ନନୀ ନବର ଛଏଲା, ପାଡ଼ି ଦେଲା, ଗଲା, ଗଲା, ଗନ୍ଧି ଗଲା। ଇ ସୁନ୍ଦରୀ ନନୀ ନବର ଛଏଲା, ପାଡ଼ି ଦେଲା, ଗଲା, ଗଲା, ଗନ୍ଧି ଗଲା। ପାରି। ପାରା ନେ ତ। ପାରି ନାଇଁ ଜି। ପାରା ନାଇଁ। ଠୋଟରଲି। ଦେଖ ତ, ପାଡ଼ି ଦଉଛେ ଠୁସକିନା ଆର୍ ମକେ ନିକା ଦଉଛେ। ପାଡ଼ି ଦେଲ ଠୁସକିନା, ଦେଖ। ନାଇଁ, ନାଇଁ ବୁଆ, ଆମକେ ପାରି ନାଇଁ ଜି, ଦରକାର ନାଇଁ ନା। ମତେ ପାରା ମତେ ଦରକାର ନାଇଁ ନା, ଛି, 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 ଛି। ଭାଗ। ଭାଗ। ମୋର୍ ଲାଗି ଆର୍ ଗୁଟେ ଭୁସ୍କି ଗମେଲା ଅଛେ।